ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་ཁོང་ལ་གནས་ཚུལ་ཁག་ཙ་ཀུན། གླེ་རྫོང་ངི་ནང་ང་ཀོ་བིཌ་འགོག་ཐབས་སི་སྐོར་ལ་བསྐྱར་ཞིབ་མཛད་ཅེས་ལ་རང་སྐྱོང་ཚོགས་པའི་སྡེ་དཔོན་ནི་དབུ་བཞུགས་སི་ནང་ང་ཚོགས་པ་ཞིག་འབོད་ད་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ནི་དེ་རིང་རོག་ཀ་ལི་ཡན་ས་མི་ཏི་ཚོགས་པའི་ཚོགས་གཙོ་མཛད་དེ་ནོག། ཡང་ལོག་ས་བའི་ནང་ང་དེ་རིང་ཞིང་བད་པ་ཀུན་དང་འབྲེལ་ཏེ་ཁྲིམས་འཆར་སོ་མ་གནང་བ་སལ་ཏེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། གླེ་རྫོང་ནང་ཀོ་བིཌ་འགོག་ཐབས་སི་ལས་ཚིར་ཀུན་ནི་སྐོར་ལ་བསྐྱར་ཞིབ་མཛད་ཅེས་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་འབྲེལ་ཡོད་ལས་ཁུངས་ཀུན་ནི་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དོག། འི་དུས་རྫོང་ངི་ཁམས་བདེ་དཔོན་པོ་ཆེན་མོས་མདང་དེ་རིང་ང་གླེ་ནང་ཀོ་བིཌ་19ནི་ནད་པ་ཀུན་ནི་གྲངས་ཀ་100ཟིན་ཡོད་མཁན་དང་འི་ནད་ཡམས་འགོག་ཐབས་སི་ཐོག་ག་ལས་ཚིར་ཧྲུལ་ཡིན་ཡོད་མཁན་ནི་སྐོར་ཀུན་སྡེ་དཔོན་ལ་ཤད་ད་མཛད་དེ་ནོག། ཨིན་ན་དུས་ལ་ཁམས་བདེ་ལས་ཁུངས་སི་ངེས་སྟོན་པས་ཕྱི་རྒྱལ་ལི་ཡུལ་ཀུན་ནི་ནང་ང་ཨོ་མི་ཁྲོན་ཟེར་མཁན་ནི་ཝེ་རི་ཡན་ཊ་སོ་མ་ཞིག་100ཟིན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ཞིག། འི་ནད་འབུའི་སྐོར་ལ་ངོ་རྟགས་མཛད་ཅེས་ལ་ལ་དྭགས་ལ་ཇི་ནོམ་སི་ཀུན་སིང་མེ་ཤིན་སླེབས་ཅེས་ཡོད་མཁན་ནི་སྐོར་ལ་ཤད་ད་མཛད་དོག། ཚོགས་པའི་རིང་ལ་གླེ་SNM་སྨན་ཁང་ངི་མེ་ཌི་ཀལ་སུ་པར་ཨིན་ཊེན་ཌེན་ཊ་ནི་ཀོ་བིཌ་སྨན་ཁང་ཀུན་ནི་ནང་ང་ལོ་གོ་དི་དཀའ་ལས་བྱུང་མཁན་ནི་སྐོར་ཡང་སྡེ་དཔོན་ལ་ཤད་ད་མཛད་དོག། འི་དུས་སྡེ་དཔོན་ནི་གླེ་རྫོང་དཔོན་དང་འབྲེལ་ཡོད་དཔོན་པོ་ཀུན་ལ་རྫོང་ངི་ནང་ང་ཀོ་བིཌ་འགོག་ཐབས་སི་སྒྲིག་ཁྲིམས་ཀུན་དམ་པོ་དང་མཉམ་པོ་ལག་ལེན་ནི་ནང་ང་ཁྱོང་ཅེས་ལ་བསླབ་བྱ་སལ་ལ་མཛད་དོག། आईसीयू और महाभूति को छोड़ के, क्योंकि वो काफी उसका पेशेंट बहुत ज्यादा फुल हो गए थे, इसलिए हमने मेडिकल में 36 बेड है, जो कि उसमें से अभी सिर्फ आठ ऑक्यूपाइड है। तो सिचुएशन तो डेफिनेटली ཚང་མ་ཝེག་སི་ནེ་ཊེཌ་ཡིན་ནོག་ཟེར་ཚང་མ་ཨི་ཤུ་དེ་ वैक्सीनेट ལ་དྭགས་སུ་གཞུང་མངའ་སྡེ་ནང་ང་བསྡོམས་ཀོ་བིཌ་19ནི་ནད་པ་ཀུན་ནི་གྲངས་ཀ་268ལ་སླེབས་ཏེ་ནོག། མདང་ཁམས་བདེ་ལས་ཁུངས་སི་ཕྱོགས་ནས་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན་མདང་ཡང་ཀོ་བིཌ་19ནི་ནད་པ་སོ་མ་34ངོ་རྟགས་སོང་སྟེ་ནོག། ཀ་ནང་ནས་ནད་པ་32གླེ་རྫོང་ནས་དང་གཉིས་ཀར་གིལ་རྫོང་ནས་ནོག། ཡང་དེ་ན་ཙོགས་ལ་ཀོ་བིཌ་ནི་ནད་པ་15རྒྱལ་ཁ་ནི་ཁྱབ་བསྒྲགས་བཅོས་ཏེ་ནོག། ཡང་འི་གསར་སྤེལ་ཡི་གེ་ནང་བཞིན་གླེ་གནམ་གྲུ་ཐང་ཀ་བེས་པ་762དང་ཁ་ལ་ཙེ་ཅེག་པོསྟ་ཀ་བེས་པ་166ཀུན་ལ་སི་ཀྲི་ནིང་བཅོས་ཏེ་ནོག། ལ་དྭགས་ཡུལ་ལྗོངས་སི་ནང་ང་མདང་དེ་རིང་ང་ཀོ་བིཌ་ནད་ཡམས་100ཟིན་ཡོད་མཁན་པོ་སྣང་བའི་ནང་ང་བོར་ཏེ་གཞུང་ཚིར་གྲ་སྒྲིག་པ་དང་ཁམས་བདེ་ལས་ཁུངས་སི་ཕྱོགས་ནས་ཀོ་བིཌ་སྨན་ཁབ་སལ་ཅེས་དང་གཞན་འགོག་ཐབས་སི་ལས་ཚིར་ཀུན་ཤུགས་ཅན་དང་མཉམ་པོ་ཧྲུལ་ཡིན་ཞིག་བཏང་ཡིན་ནོག། གསར་སྤེལ་ཡི་གེ་ནང་བཞིན་དག་ས་ཚུགས་པ་ཡུ་ཊི་ལ་དྭགས་ནང་ང་ལོ་18ནས་44བར་རི་མི་མང་བརྒྱ་ཐོག་ནས་75ལྷག་ཙམ་དང་ལོ་45ནས་གྱེན་ལ་ལོན་མཁན་མི་མང་བརྒྱ་ཐོག་ནས་92ལྷག་ཙམ་ཀུན་ལ་ཀོ་བིཌ་འགོག་ཐབས་སི་སྨན་ཁབ་གཉིས་པའང་སལ་ཚར་ཏེ་ནོག། དེ་ན་ཙོགས་ལ་ཀར་གིལ་རྫོང་ངི་ནང་ཀོ་བིཌ་ཊེས་ཊིང་ལེབ་བཙུགས་པ་ནས་ཕར་ལ་དག་ས་ཚུགས་པ་བསྡོམས་སེམ་པལ་68000དེ་བརྟག་དཔྱད་མཛད་ཚར་ཏེ་ནོག། ཡང་རྫོང་ངི་ཁམས་བདེ་དཔོན་པོ་ཆེན་མོའི་ཕྱོགས་ནས་བཀའ་ཁྱབ་སྤེལ་ཏེ་སྟིང་ནས་ཀར་གིལ་རྫོང་ངི་སློབ་གྲྭ་ཁང་སོ་སོ་ནས་བསྡོམས་སེམ་པལ་4000ལེན་ཚར་ཏེ་ནོག། अभी तक हमने जो है 68,000 सैंपल्स कलेक्ट किए हैं, जिनमें on recent time जो है बहुत सारे पॉजिटिव केसेस आ रहे थे, बल्कि अभी जो रिसेंटली ज़ोजिला खुलने के बाद 2021 में कुछ केसेस ज़्यादा ही राइज अप हो रहे थे, लेकिन धीरे धीरे ये जो केसेस है बिल्कुल कम होते गए। इसके बाद जो रिसेंटली नया नया स्टूडेंट के सैंपल्स कलेक्ट किए हमने, जो 17 से लेके 26 की 27 तारीख तक, आज तक, जिसमें हमने 4000 सैंपल्स कलेक्ट किए। इसमें हमारे खाली 10 ही पॉजिटिव केसेस आए हैं। ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོ་ཟ་མད་ཁཱན་ནི་དེ་རིང་ཀར་གིལ་ཌིས་ཊྲིཀ་སྨན་ཁང་ངི་ནང་ང་རོག་ཀ་ལི་ཡན་ས་མི་ཏིའི་ཚོགས་པའི་ཚོགས་གཙོ་མཛད་དེ་ནོག། འི་དུས་སྡེ་དཔོན་ནི་སྨན་ཁང་ངི་ལས་ཚིར་ཀུན་དང་ལྡན་ནི་བཟོའི་གྲ་སྒྲིག་ཀུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཚོགས་པའི་ནང་ང་ཀར་གིལ་གྲོང་ཁྱེར་རི་སར་ན་སི་སྤྱི་འཐུས་ཧ་ཇི་མོ་ཧམ་མད་ཨ་བཱས། རྫོང་ངི་ཁམས་བདེ་དཔོན་པོ་ཆེན་མོ་ཌོག་ཊར་མུ་ན་ཝར་ཧུ་སེན་ཝ་ཟིར་དང་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་ཐུགས་ས་མཛད་དོག། གླེ་རྫོང་ངི་ནང་ང་ཆུའི་ལོག་གི་འཆར་གཞི་སོ་སོའི་སྐོར་ལ་བསྐྱར་ཞིབ་མཛད་ཅེས་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་ཚོགས་པ་རྩ་ཅན་ཅིག་འབོད་ད་མཛད་དེ་ནོག། ཚོགས་པའི་རིང་ལ་འཐུས་མི་ཀུན་ནིས་ཁ་ལ་ཙེ་ཧ་ནུ་ཐང་དང་ཨ་ཅི་ན་ཐང་སྒམ་ཡུལ་ཀུན་ནི་ནང་ང་ ཆུའི་གློག་གི་འཆར་གཞིའི་ཕི་ཡ་ཐབས་ལྡིང་མཛད་དིན་ཡོད་མཁན་དང་ནུབ་ར་ཡུལ་ལྗོངས་སི་ནང་ང་འཆར་གཞི་སོ་སོའི་ཕི་ཡ་སྤ་སྤེ་མཛད་དིན་ཡོད་མཁན་ནི་སྐོར་ལ་གྲོས་བསྡུར་མཛད་དེ་ནོག། འི་དུས་སྡེ་དཔོན་ནིས་འབྲེལ་ཡོད་ཁག་ཁུར་པ་དཔོན་པོ་གུན་ལ་བཀའ་སྤེལ་ལ་མཛད་དེ། འི་ཙོགས་སི་གཞན་འཆར་གཞི་ལག་ལེན་ནི་ནང་ང་ཁྱོང་ཐུབ་ཅེས་ཅན་གུན་ནི་སྐོར་ལ་ཞིབ་དཔྱོད་མཛད་དེ་རང་སྐྱོང་ཚོགས་པ་ཏུས་སི་ཀ་ཐོ་གཏད་དགོས་མོལ་ཏོག། ཚོགས་པའི་ནང་ང་སྡེ་དཔོན་གཞོན་པ་ཚེ་རིང་དབང་ཕྱུག། རྫོང་དཔོན་ཚེ་རིང་ཁན་སུ་སེ། ཁ་ལ་རྩེ་སྤྱི་འཐུས་དང་ལས་ཁུངས་སོ་སོའི་འབྲེལ་ཡོད་དཔོན་པོ་གུན་ཐུགས་ས་མཛད་ཏོག། ཀར་གིལ་ལི་རྫོང་དཔོན་སན་ཏོས་སུག་དེ་ཝས་བ་རུ་རྫོང་ཁག་གི་གཟིགས་སྐོར་མཛད་དེ་ས་ཞིང་ཡར་རྒྱས་སི་ལས་རྩིས་གུན་ལ་གཟིགས་རྟོག་མཛད་ཏོག། འི་དུས་ཁོང་དང་མཉམ་པོ་ SSP ཨི་ན་ཡད་ཨ་ལི་ཅོ་དི་རི། SDM མོ་ནུ་དིན་དང་ལས་ཁུངས་སོ་སོའི་དཔོན་པོ་གུན་བཞུགས་ཏེ་ཡོད་པིན། कितने कमरे के दिए? नौ दिए। और एक अपनी मारूफियत से मुकीमती वक़्त बिताए कर दौरे के लिए आने पर बिलखुसूस डिप्टी कमिश्नर। ལ་དྭགས་ཡུ་ནི་ཝར་སི་ཊི་དང་Indian Institute of Sustainability Gujarat University གཉིས་ཀའི་བར་ལ་ཆེད་དོན་ནི་ཡིག་ཆ་ཞིག་ག་ཕྱག་རྟགས་མཛད་དེ་ནོག། སྐབས་པའི་ནང་ལོགས་ཀ་གཙུག་ལག་ཁང་གཉིས་ཀའི་སློབ་ཕྲུག་གུན་ལ་སློབ་སྦྱོང་སོ་སོའི་འཆར་གཞི་སྣ་ཚོགས་ཤིག་ཟུང་འབྲེལ་ལ་སྲུལ་ཅེས་དང་ Indian Institute of Sustainability Center བཙུགས་ཅེས་ལ་བློ་མཐུན་སྐྱོད་དེ་ནོག། ལ་དྭགས་ནེ་སྐྱོད་མཁན་ཐུགས་སྡེ་ཁྲོ་ Vice Chancellor SK Mehta, Dean Academic Affairs Professor བདེ་སྐྱོང་རྣམ་རྒྱལ། University of Ladakh ཡི་ངེས་སྟོན་པ་གཞོན་པ་དཀོན་མཆོག་དབང་མོ་དང་ཌོག་ཊར་བསོད་ནམས་འབྱོར་ལྡན་གུན་སྐྱོད་དེ་ནོག། འི་བར་མཚམས་ཆུང་ངུའི་སྟིང་ནེ་གནས་ཚུལ་གུན་མཉམ་པོ་ཡང་སྐྱར་མཇལ་ཡིན། རྒྱ་གར་རི་གློག་ཤུགས་ལྷན་ཁུངས་སི་ཕྱོགས་ནེ་རྒྱལ་ཁབ་བི་ཟླ་ནི་རིན་མེད་འགྲན་བསྡུར་ཞིག་ཡུ་ཊི་ལ་དྭགས་སི་ནང་གྲ་སྒྲིག་མཛད་ཅེས་ཨིན་ནོག། འཛིན་གྲྭ་ལྔ་པ་ནེ་10 པ་ཚུགས་པའི་སློབ་ཕྲུག་གུན་ནི་ཐུགས་ཁག་ལེན་ཉན་ཅེས་ཨིན་ནོག། མིང་ཐོ་སྐང་ཅེས་སི་སྟིང་མཇུག་ཞག་ནོ་ཝེམ་བར་རི་ཚེས་30། ཞིབ་གསལ་ NHPC nodal officer རི་ཕོན་ནམ་བར་རི་ཀ་ཐུགས་རྒྱུས་མཛད། བ་རྒྱང་བོ་ར་ཛད། ཀོ་བིཌ་ཀྱི་རླབས་རྒྱུན་གསུམ་པ་སྒག་ག་ཛད། ཀར་གིལ་ལི་ Bakaria Health Care and Research Center དང་ Voluntary Medicare Society གཉིས་ཀའི་ཟུང་འབྲེལ་ལ་གཟུགས་གཞིའི་ཐོག་ནེ་དཀའ་ལས་ཡོད་མཁན་ཕྲུ་གུ་གུན་ལ་ཁམས་བདེའི་སྨན་དཔྱད་མཛད་ཅེས་དང་ཁོང་གུན་ནི་ཁམས་བདེའི་དྲང་པོ་བོར་ཅེས་སི་སྐོར་ལ་ཧ་གོ་སྤེལ་ལ་མཛད་དེ་ནོག། འི་ཏུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཕེ་རོ་ཛ་ཨེ་མད་ཁཱན་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། और इनमें से मतलब रेगुलर जो आते हैं वो कोई मतलब 8-10 डेली आते हैं। ये डेली आते हैं? जी। तो इनको कैसे आप ट्रीट करते हैं? सर, इनमें हम एक तो फिजियोथेरेपी ट्रीटमेंट देते हैं, एक जो स्पीच या हियरिंग प्रॉब्लम है उनको स्पीच थेरेपी देते हैं और ऑक्यूपेशनल थेरेपी देते हैं, जैसे कि day to day life मतलब एक्टिविटीज़ करने के लिए, जैसे कि कोई अब बच्चा अगर हम ड्रेसिंग या ईटिंग वगैरह में प्रॉब्लम है तो उनको ड्रेसिंग में, तो उनको मतलब कैसे करना है, क्या करना है, वो सिखाते हैं। Even improvement condition क्या है? स्टडी मटेरियल भी इनके पास है, चार्ट टाइप में। हाँ, हमारे पास ये 20 से 25 सक्सेस स्टोरीज है। तो लास्ट मतलब यहाँ पे हमें ये कोविड की वजह से बंद रहे। इसी साल ही आपने मेल शुरू किया? जी, फिर བྷ་ར་ཏི་ཡ་ཇན་ཏ་པར་ཊི་གླེ་ཡན་ལག་གི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུའི་དབུ་བཞུགས་སི་ནང་ང་སྡེ་ཨེག་ཛི་ཀིའུ་ཊིབ་འཐུས་མི་གུན་ནི་ཚོགས་པ་ཞིག་ཚོགས་ཏེ་ནོག། ཚོགས་པའི་ནང་ང་སྤྱི་འཐུས་གུན་བི་ཌི་སི་ཁྲི་པ་མངའ་སྡེའི་དབུ་སྐྱོང་གུན་དང་བི་ཇེ་པི་གཞོན་ནུ་དང་བུ་མོ་ཡན་ལག་གི་ཁྲི་པ་གུན་དང་མན་ཌལ་སོ་སོའི་ཁྲི་པ་གུན་ཐུགས་ས་མཛད་དེ་ནོག། ཚོགས་པའི་འགོ་འཛུགས་ཀ་སྡེ་ཁྲི་པ་མཆོད་མེ་ཕུལ་ཅེས་དང་མཉམ་པོ་ཨེག་ཛི་ཀིའུ་ཊིབ་འཐུས་མི་གུན་ལ་དགའ་བསུ་ཞུ་བ་མཛད་དེ་ནོག། ཡང་རྒྱལ་གླུ་ལེན་ན་མཛད་དེ་ནོག། སྟིང་ནེ་ཚོགས་པའི་ཚོགས་གཙོས་དེ་རིང་ཚོགས་པ་འབོད་ཅེས་སི་དམིགས་གཞིའི་སྐོར་ལ་ཤད་ད་མཛད་དེ་ནོག། ཡང་ས་གནས་སོ་སོའི་འཐུས་མི་གུན་ནི་རང་རང་ངི་ལས་བསྡོམས་དང་བསམ་འཆར་གུན་ཤད་ད་མཛད་དེ་ནོག། ཐུགས་ས་སྐྱོད་ཅེས་ལ་ངའི་ District Working Committee member ལྷན་རྒྱས་ཚང་མ་ལ་ ཐུགས་རྗེ་ཆེ་ཞུ། ང་ཏང་ནི་ལྟ་སེ་ཞོག་གི་ཡང་ན་ང་ཏང་ཅི་ཕྱག་ལས་མཛད་དིང་དེ་བོ་སལ་ལ་མཛད་དེ་ནོག་ཧ་ལ་ལེ། དེ་ན་ནང་མུ་མཐུད་དེ་དེ་ནི་པར་ཊི་སྒྲིག་ཁྲིམས་ནང་བཞིན་དེ་ནི་ང་ཏང་ཌིས་ཊྲིཀ་ཀུན་ནི་དེ་ནི་ང་ཏང་ཨེག་ཛེ་ཀིའུ་ཊིབ་མི་ཊིང་ནང་དེ་ན་ག་ནི་དེ་ན་ཙོགས་ལ་དེ་ནི་ང་ཏང་དེ་ནི་ཐུས་ཏེ་ཡོད་ཀ་ནི་ཀུན་ནི་ལྷན་རྒྱས་ཀུན་ནི་ག་ནི་དེ་ནི་ང་ཏང་ལྟ་སེ་ཞོག་ནི་ཅེས་ཡང་ཅི་ཕྱག་ལས་མཛད་དིང་དེ་མ་ནུ་ཅི་མཛད་དེ་ནང་དེ་བོ་ང་ཏང་ཤར་ར་མཛད་ཅེས་སི་དེ་ནི་པར་ཊི་སྒྲིག་ཁྲིམས་ཤིག་ཡོད་དེ་ནོག། ལ་དྭགས་སུ་གཞུང་མངའ་སྡེ་གླེ་དང་ཀར་གིལ་རྫོང་གཉིས་ཀའི་ནང་ཇལ་ཇི་ཝན་མི་ཤན་ནི་འཆར་གཞི་ཤུགས་ཅན་དང་མཉམ་པོ་ཧྲུལ་ལིན་ཞིག་བཏང་ཡིན་ནོག། གསར་སྤེལ་ཡི་གེ་ནང་བཞིན་དག་ས་བཙུགས་པ་འི་འཆར་གཞིའི་ནང་ལོགས་རྫོང་གཉིས་ཀའི་ནང་གྲོང་པ་126ལྷག་ཙམ་མ་གྲོང་གྲོང་ང་འཐུང་ཆུའི་ཞབས་ཏོག་ཐོབ་ཅེས་འགོ་འཛུགས་སོང་སྟེ་ནོག། བློག་ཀོང་རེས་ཀ་མི་ཊི་གྲངས་རྩེ་སར་ན་སི་ཁྲི་པ་དོན་གྲུབ་རྣམ་རྒྱལ། ལ་ལོག་དུར་བུག་སེ་བ་དལ་ལི་ཁྲི་པ་དཀོན་མཆོག་ཤེས་རབ་དང་BCC་ཁྲི་པ་བསོད་ནམས་ཚེ་རིང་གུན་ནིས་རི་ལ་ཡན་སི་ཇི་ཨོ་ཊེ་ལེ་ཀོ་མུ་ནི་ཀེ་ཤན་ནི་ཇེ་ནེ་རལ་མེ་ནེ་ཇར་རི་མཚན་ནི་ཀ་ཞུ་ཤོག་ཅིག་ཕུལ་ཏེ་དུར་བུག་སབ་ཌི་བི་ཞན་ནི་ཤ་ཆུ་ཀུལ་མན་མེ་རག་ས་ཏོ་དཀར་རྒྱམ་ཤ་ཡོག་དང་ཕོ་བྲང་སྒམ་ཡུལ་གུན་ནི་ནང་ང་མོ་བཱའིལ་ཊ་ཝར་ལྷང་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཨན་ཇུ་མན་ཨི་མཱ་མི་ཡ་གཞོན་ནུ་ཡན་ལག་གི་ཕྱོགས་ནས་ཏི་ལ་ཏི་ཀོ་རན་སིལ་ཅེས་སི་འགྲན་བསྡུར་ཞིག་གྲ་སྒྲིག་མཛད་དེ་ནོག། འི་དུས་ཨན་ཇུ་མན་ཨི་མཱ་མི་ཡ་གླེ་ཁྲི་པ་གཞོན་པ་ཤེག་ན་ཟིར་ཨཧ་མད་ཤ་རིབ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། འི་འགྲན་བསྡུར་རི་ནང་ང་སྒམ་ཡུལ་སོ་སོའི་བསྡོམས་སློབ་ཕྲུག་18དེ་ཁག་ལེན་ཏེ་ནོག། ཡང་ཨང་རིམ་ལོན་མཁན་གུན་ལ་སྐུ་མགྲོན་གཙོའི་ཕྱག་ནས་ལག་ཁྱེར་གུན་བགོས་ཏེ་སལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་མཛད་སྒོ་ཞིག་གི་སྐབས་མཛད་སྒོ་ཞིག་གྲ་སྒྲིག་མཛད་དེ་ངེས་ཐུབ་གྲངས་རྩེ་BMO་ཌོག་ཊར་འཇིགས་མེད་དབང་ཕྱུག་གི་སྲི་ས་ཐི་ཡ་སའི་ཧིའུ་མན་ཨེག་སི་ལེན་སི་ཨེ་ཝར་ཌ་རྣམ་ཤེས་པོ་རྩི་བ་ཕུལ་ལ་མཛད་དེ་ནོག། ཌོག་ཊར་འཇིགས་མེད་དབང་ཕྱུག་གིས་ཀོ་བིཌ་ནད་ཡམས་སི་རིང་ལ་ལ་དྭགས་སི་སྒམ་ཡུལ་ཐག་རིང་སི་ཁམས་བདེ་གཙོ་གནས་གུན་ནི་ནང་ང་ལྡན་ནི་བཟོའི་གྲ་སྒྲིག་གུན་ཡིད་ཚིམ་པོ་མཛད་ཅེས་སི་ནང་ང་ཁག་ཆེན་མོ་ཞིག་བསྣམས་ཏེ་ཡིན་པིན། ཡིན་ན་དུས་ལ་སྡེ་དཔོན་ནིས་ཁོང་ངི་ཕྱག་ལས་མཛད་མཁན་གུན་ལ་བསྟོད་ད་མཛད་དེ་ཞིག་ཌོག་ཊར་འཇིགས་མེད་དབང་ཕྱུག་གི་དབུ་ཁྲིད་དེ་ནང་ང་ཁམས་བདེ་ལས་བྱེད་པ་གུན་ནི་ཚ་ན་བསྣམས་ཏེ་ཕྱག་ལས་མཛད་ཅེས་པའི་བཞག་སྟེ་སྒམ་ཡུལ་ཐག་རིང་གུན་ནི་ནང་ང་ཀོ་བིཌ་འགོག་ཐབས་སི་ལས་སིར་གུན་དྲང་པོ་ལུས་ཏེ་ནོག་མོལ་ཏོག། ཡང་ཡིན་ན་ཙོགས་ལ་སྤྱི་ཚོགས་སི་ནང་ང་འི་ཙོགས་སི་ཕྱག་ལས་འགངས་ཆེན་མཛད་མཁན་གུན་ལ་འི་ཙོགས་སི་ངོས་འཛིན་ཐོབ་དགོས་ཤེས་འོས་པ་ཡིན་ནོག་མོལ་ཏོག། བསོད་ནམས་དབང་ཕྱུག་གཤེགས་པོ་མོང་གོ་ལི་ཡ་གཞུང་ངི་ཕྱོགས་ནས་འཛམ་གླིང་ནང་ང་ཞི་བདེ་བརྟན་པོ་བོར་ཅེས་དང་ཡུལ་ཕན་ཚུན་ནི་བར་ལ་མཛའ་འབྲེལ་རྒྱ་ཤུགས་ཅེས་སི་ཐོག་ག་ཕྱག་ལས་འགངས་ཆེན་མཛད་མཁན་བོ་ངོས་འཛིན་མཛད་དེ་མེ་ཌལ་ཨོཕ་ཕྲེན་ཤིབ་བི་གསོལ་རས་ཕུལ་ཏེ་ནོག། གཙོ་གཞུང་ངི་སོ་ནམ་མི་སྐོར་རི་བློན་པོ་ན་རེན་དར་སིང་ཏོ་མར་རིས་དེ་རིང་ལོག་ས་བའི་ནང་ང་ཞིང་བད་པ་གུན་དང་འབྲེལ་ཏེ་ཁྲིམས་འཆར་སྔོན་ལ་མཛད་དེ་ཡོད་མཁན་བོ་ལོག་སྟེ་ལེན་ཅེས་དང་འབྲེལ་ཏེ་ཁྲིམས་འཆར་སོ་མ་སྟན་ན་མཛད་དེ་ནོག། ཡང་འཛོམས་རེ་ནང་ང་འཐུས་མི་གུན་ནིས་འི་ཁྲིམས་འཆར་རི་ཀ་གྲོས་བསྡུར་མཛད་དེ་སྟིང་ནས་ལོག་ས་བའི་ནང་ང་སྣང་བ་སལ་ཏེ་ནོག། འི་དུས་ཀོང་རེས་དང་གཞན་མི་མཐུན་པའི་སྡེ་གུན་ནིས་འི་ཁྲིམས་འཆར་རི་རྒྱབ་འགལ་ལ་ཀུ་ཅོ་སལ་མཁན་ནི་གནས་ཚུལ་འབྱོར་ཏེ་ནོག། वो लोकसभा में पूरी हो गई है। अब राज्यसभा में भी यही प्रक्रिया दोहराई जाएगी। इस विधेयक को रखा जाएगा, पेश किया जाएगा और वहां भी पारित होने के बाद जो कृषि कानून है वो वापस ले लिए जाएंगे। तो निश्चित तौर पर इस बीच हमने देखा कि कांग्रेस सहित तमाम विपक्षी दलों के सांसद हंगामा कर रहे थे। लोकसभा अध्यक्ष ने कहा भी कि आप हंगामा मत करें। इस हंगामे में कोई बात या कोई चर्चा कैसे हो सकती है? གནམ་ལོའི་སྐོར། གནམ་ལོའི་ལས་ཁུངས་སི་ཚོད་བཅོས་མཁན་ནང་བཞིན་ཌི་སེམ་བར་རི་ཚེས་5ནས་7ཚུགས་པ་ཁ་དང་ཆར་པ་མང་ཉུང་འབབ་ཤེས་སི་ཚོད་བཅོས་ཏེ་ནོག། ཡང་འི་བོ་ནང་བཞིན་ས་ཆ་མཐོན་པོའི་གནས་ས་གུན་ནི་ཀ་ཁ་ཕིཊ་1ནས་2ཚུགས་པ་འབབ་ཤེས་སི་ཚོད་ཡིན་ནོག། ཡང་འི་ཞག་གུན་ནི་རིང་ལ་ཟུ་ཇི་ལ་དང་མོ་གོལ་རོཌ་བརྒྱུད་དེ་མོ་ཊོར་འཁོར་ལོ་ཆ་ཡོང་ཀ་སྒག་སྐྱིལ་ལེབ་སྲིད་ཅེས་སི་ཚོད་བཅོས་ཏེ་ནོག། དུར་བུག་ན་ལེ་ཌི་ཀེ་ཌེཊ་སྐུ་གཤེགས་བསྟན་འཛིན་འོད་ཟེར་སི་དྲན་གསོའི་ནང་ང་སྒམ་ཡུལ་ལི་ལྡན་ནི་ཨའིས་ཧོ་ཀི་ཊུར་ན་མེན་ཊ་འགྲུལ་ལིན་ཞིག་བཏང་ཡིན་ནོག། ཞག་གཉིས་པའི་ཞག་ག་འགྲན་བསྡུར་དང་པོ་པེང་གོང་ཊིམ་དང་HMB་གཉིས་ཀའི་བར་ལ་རྩེས་ཏེ་HMB་གོལ་1ནས་རྒྱལ་ཁ་ལེན་ཏེ་ནོག། ཡང་འགྲན་བསྡུར་གཉིས་པའི་ནང་ང་DSC་ཊིམ་མིས་ལ་ལོག་ཊིམ་མ་ཕམ་བཀལ་ཏེ་ནོག། दोनों प्लेयर के बीच में पद के लिए कश्मकश जारी। आगे पास करना चाहते थे अपने साथी खिलाड़ी को, कोई मौजूद नहीं। मौका मिल सकता है यहाँ पर पेंगोंग के लिए। बेहतरीन मौका यहाँ पे, मौके को गोल में तब्दील नहीं कर पाए। ཨིན་ན་དང་མཉམ་པོ་དེ་རིང་གནས་ཚུལ་ཀུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།